ܕܝܗ ܙܐ ܚܕܝܘܬܐ ܬܪܝܢܬܐ. ܝܠܗ ܝܘܠܦܢܐ ܕܐܪܥܐ، علم الأرض. ܐܝܐ ܗܡܙܡܚ ܒܣ ܕܐܝܐ ܐܪܥܐ ܕܝܘܚ ܒܚܝܐ ܓܘܗ. ܚܕܐ ܨܘܪܬܐ ܝܠܗ ܐܝܐ ܨܘܪܬܐ ܕܐܪܥܐ ܕܚܝܚ ܐܚܢܝ ܒܪܝܫܗ، ܐܝܐ ܝܢܐ ܝܒܫܐ، ܐܢܐ ܡܝܐ. ܚܙܚ ܦܣܘܩܐ ܩܕܡܝܐ ܡܢ ܝܘܠܦܢܐ ܕܐܪܥܐ، ܡܢ ܚܕܝܘܬܐ ܬܪܝܢܬܐ، ܦܣܘܩܐ ܩܕܡܝܐ. ܝܒܫܐ، ܝܥܢܝ ܒܪܙܐ. ܗܕܝܐ ܚܙܐ ܠܢ. ܐܝܬܠܢ ܚܒܪ̈ܢܐ ܚܕ̈ܬܐ، ܚܫܚܬܐ ܚܕ̈ܬܐ ܒܫܩܠܚ ܠܗ ܓܘ ܦܣܘܩܐ ܩܕܡܝܐ، ܝܠܗ ܝܒܫܐ، ܛܘܪܐ، ܪܓܘܠܐ، ܕܫܬܐ، ܫܘܥܐ ܘܪܡܠܐ. ܐܪܥܐ ܝܕܥܬ ܪܘܒܥܐ ܣܦܝܩܐ ܝܠܗ ܡܢ ܒܪܝܐ ܒܘܫ ܓܘܪܐ ܡܢ ܪܡܠܐ ܓܘ ܬܒܝܠ. ܐܝܐ ܪܘܒܥܐ ܣܦܝܩܐ ܝܠܗ ܒܪܝܐ ܒܘܫ ܓܘܪܐ ܝܢܐ، ܟܠ ܡܬܘܪܣܐ ܡܢ ܪܡܠܐ ܢܚܝܙܐ ܓܘ ܬܒܝܠ. ܡܚܙܘܝܐ ܨܘܪܬܐ ܛܠܘܟܘܢ. ܛܒܫܘܪܐ ܝܠܗ ܐܕܫܐ ܡܢ ܫܘܥܐ ܡܒܘܥܐ، ܐܢܝ ܫܘܥܐ ܚܣܦܐ ܕܡܘܕܝ ܝܢܐ ܕܚܝܘܬܐ ܝܡܝܐ ܙܥܘܪ̈ܐ. ܝܥܢܝ ܦܝܫܢ̈ܐ ܕܐܢܝ حيوانات ܩܕܡܝ̈ܐ ܕܡܝܐ، ܕܐܢܝ زمن قديم. ܬܘܪܣܐ ܝܠܗ ܚܕ ܐܕܫܐ ܡܢ ܟܐܦ̈ܐ، ܐܢܝ ܟܐܦ̈ܐ ܕܛܒܫܘܪܐ ܐܡܪܝ ܠܗ، طباشير. ܟܐܦ̈ܐ ܚܘܪ̈ܐ ܕطباشير ܐܚܢܝ ܐܡܪܚ ܠܗ. ܐܢܝ ܝܗܘܐ ܫܘܥܐ ܚܣܦܐ ܕܚܝܘܬܐ ܝܡܝܐ ܙܥܘܪ̈ܐ. ܕܪܫܐ ܩܕܡܝܐ ܡܢ ܦܣܘܩܐ ܩܕܡܝܐ، ܡܝܐ ܝܢܐ ܐܣܟܝܡ̈ܐ ܕܝܒܫܐ. ܣܢܝܩܐ ܝܘܚ ܓܘ ܕܗܘ ܕܪܫܐ ܩܕܡܝܐ ܒܨܢ، عجينة، ورقة ܩܘܝܐ، ܡܚ ܡܩܘܐ ܘܚܕܟܡܐ ܨܘܪ̈ܝܬܐ. ܚܙܚ ܒܐܢܐ ܨܘܪ̈ܝܬܐ ܘܡܕܪܣܚ ܡܬܚ ܡܩܘܐ ܘܡܬܚ ܐܝ عجينة ܐܘ طين صناعي ܘܚܝܪܚ ܒܝܗܝ ܘܡܕܪܣܚ ܐܢܐ ܐܣܟܝܡ̈ܐ. ܘܒܚܡܬ ܠܗ ܒܝܢ ܕܗܘ ܘܓܘ ܕܐܢܐ ܨܘܪ̈ܝܬܐ. ܚܙܚ ܡܘ ܝܠܦ ܠܗ ܡܘ ܒܨܢ، ܝܠܦ ܠܗ ܐܣܟܝܡ̈ܐ ܕܝܒܫܐ. ܬܪܣܐ ܐܪܥܐ ܡܢ ܝܒܫܐ ܘܡܝܐ ܘܗܘܐ. ܐܪܥܐ ܡܢ ܡܘܕܝ ܬܘܪܣܬܐ؟ ܡܢ ܝܒܫܐ ܘܡܝܐ ܘܗܘܐ. ܚܙܚ ܝܒܫܐ ܡܘܕܝ ܝܠܗ؟ ܝܒܫܐ ܝܠܗ ܡܢܬܐ ܕܚܝ̈ܐ ܥܠܗ، ܬܪܣܐ ܡܢ ܫܘܥܐ ܘܪܡܠܐ ܘܥܦܪܐ. ܐܝܐ ܝܒܫܐ ܬܘܪܣܬܐ ܝܠܗ ܡܢ ܫܘܥܐ، ܝܥܢܝ ܟܐܦ̈ܐ، ܘرمل ܘܥܦܪܐ، ܘܥܦܪܐ، رمل ܘܥܦܪܐ ܙܐ. ܝܒܫܐ ܝܠܗ ܡܢܬܐ ܕܚܝ̈ܐ ܥܠܗ، ܐܚܢܝ ܕܚܝܚ ܥܠܗ، نباتات ܚܝܐ ܐܠܗ، ܥܝܕܬܐ ܘܚܝܘܬܐ ܟܠܗ ܐܝܟܐ ܚܝܝ؟ ܒܪܫ ܝܒܫܐ، ܒܪܢܫܐ ܒܪܫ ܝܒܫܐ، ܐܝܢܐ ܐܦ ܚܝܘܬܐ ܘܥܝܕ ܚܝܝ ܓܘ ܡܝܐ، ܒܣ ܒܘܫ ܪܒܐ ܐܝܬܠܢ ܐܣܟܝܡ̈ܐ ܙܐ ܪܒܐ ܡܫܚܠܦܐ ܒܪܫ ܝܒܫܐ، ܐܝܟ ܛܘܪ̈ܢܐ ܘܪܓܘܠܐ ܘܕܫܬܐ. ܛܘܪ̈ܢܐ، ܪܓܘܠܐ ܘܕܫܬܐ. ܡܢ ܡܘܕܝ ܬܘܪܣܬܐ؟ ܡܢ ܫܘܥܐ ܘܪܡܠܐ ܘܥܦܪܐ. ܡܘܕܝ ܐܣܟܝܡ̈ܐ ܐܝܬܠܢ؟ ܛܘܪ̈ܢܐ ܘܪܓܘܠܐ، ܒܝܢ ܕܗܘ ܛܘܪܐ ܐܡܪܝ ܠܗ ܪܓܘܠܐ، ܘܕܫܬܬܐ ܡܚܠܚܐ. ܐܟܐ ܡܚܙܘܝܐ ܠܢ ܐܘ ܨܘܪܬܐ ܕܐܝܟܐ ܝܠܗ ܐܣܟܝܡܐ ܡܫܚܠܦܐ ܕܝܒܫܐ، ܦܢܝܬܐ ܕܩܢܕܝܠ ܓܘ ܐܩܠܝܡܐ ܕܟܘܪܕܣܬܢ. ܐܟܐ ܦܢܝܬܐ ܕܩܢܕܝܠ ܝܠܗ ܫܡܗ، ܐܩܠܝܡܐ ܕܟܘܪܕܣܬܢ. ܚܙܚ ܛܘܪ̈ܐ ܕܐܢܝ ܝܒܫܐ ܕܐܟܝ ܐܢܝ ܛܘܪ̈ܐ ܝܠܗ، ܐܝ ܨܘܪܬܐ ܕܛܘܪ̈ܢܐ ܝܠܗ. ܝܠܗ ܛܘܪܐ ܡܘ ܝܠܗ؟ ܪܡܘܬܐ ܡܢ ܝܒܫܐ ܪܒܐ ܪܡܢܐ. ܪܡܘܬܐ ܡܢ ܝܒܫܐ ܪܒܐ ܪܡܢܐ. ܐܝ ܪܡܘܬܐ ܡܢ ܝܒܫܐ ܗܘܝܐ ܪܒܐ ܪܡܢܬܐ، ܐܡܪܝ ܠܗ ܛܘܪܐ. ܐܟܐ ܡܚܙܘܝܐ ܝܠܗ ܛܘܪܐ ܕܡܬܐ ܕܒܝܬ ܫܠܡܐ ܓܘ ܗܘܦܪܟܝܐ ܕܐܪܒܝܠ. ܐܘ ܛܘܪܐ ܓܘ ܗܘܦܪܟܝܐ ܕܐܪܒܝܠ ܝܠܗ. ܐܝܐ ܨܘܪܬܐ ܝܠܗ ܨܘܪܬܐ ܕܪܓܘܠܐ. ܛܘܪܐ، ܪܓܘܠܐ. ܪܓܘܠܐ ܡܘܕܝ ܝܠܗ؟ ܦܢܝܬܐ ܟܘܦܬܐ ܒܝܢ ܬܪܝܢ ܛܘܪ̈ܢܐ. ܗܘܐ ܚܕ ܛܘܪܐ ܡܘܒܠܐ، ܚܕ ܛܘܪܐ ܡܘܒܠܐ. ܐܝ ܕܘܟܬܐ ܟܘܦܬܐ ܒܝܢ ܕܐܘܐ ܛܘܪܐ ܘܕܐܘܐ ܛܘܪܐ، ܐܡܪܝ ܠܗ ܪܓܘܠܐ. ܝܠܗ ܐܝ ܦܢܝܬܐ ܟܘܦܢܬܐ ܒܝܢ ܬܪܝ ܛܘܪ̈ܢܐ، ܐܡܪܚ ܠܗ ܡܘ؟ ܪܓܘܠܐ. ܐܝܐ ܪܓܘܠܐ ܕܐܝܟܐ ܝܠܗ؟ ܓܘ ܗܘܦܪܟܝܐ ܕܕܗܘܟ. ܐܝ ܨܘܪܬܐ ܡܚܙܘܝܐ ܠܢ ܓܘ ܗܘܦܪܟܝܐ ܕܕܗܘܟ ܝܠܗ. ܐܙܠܚ ܕܫܬܐ. ܕܫܬܐ ܡܘܕܝ ܝܠܗ؟ ܐܪܥܐ ܡܦܘܫܛܬܐ ܪܘܝܚܬܐ ܘܣܦܝܩܬܐ ܡܢ ܛܘܪ̈ܢܐ ܘܪܓܘܠܐ. ܕܫܬܐ ܝܠܗ ܚܕ ܐܪܥܐ ܫܛܝܚܬܐ ܘܪܘܝܚܬܐ، ܠܐ ܝܢ ܓܘ ܕܝܗ ܠܐ ܛܘܪ̈ܢܐ ܘܠܐ ܪܓܘܠܐ، ܐܡܪܚ ܠܗ ܕܫܬܐ. ܕܐܟܝ ܝܠܗ ܕܫܬܐ؟ ܦܫܝܛܬܐ ܘܪܘܝܚܬܐ. ܕܐܟܝ ܝܠܗ ܡܘܚܢܐ؟ ܠܝܬ ܓܘܗ ܠܐ ܛܘܪ̈ܢܐ ܠܐ ܪ̈ܓܘܠܐ. ܕܪܫܐ ܬܪܝ، ܡܐ ܝܢܐ ܫܘܥ̈ܐ؟ ܟܐܦ̈ܐ ܡܘܢܝ؟ أحجار، ܫܘܥ̈ܐ. ܗܕܫܢܬܐ ܕܫܘܥ̈ܐ، ܡܝܟ مجموعة ܫܘܥ̈ܐ؟ ܣܚܢܐ، ܬܪܝ ܣܚܢ̈ܐ، ܚܕ ܘܪܩܐ، ܚܕ مشمع، ܬܪܝ ܐܡܢ̈ܐ، ܘܚܕ مكبرة، ܘܦܪܫܚ ܠܗ ܟܐܦ̈ܐ ܓܘ مجموعات، ܚܙܚ ܕܐܟܝ ܝܢܐ، ܡܢ ܡܘܕܝ ܝܢܐ ܬܘܪܨܐ. ܝܠܦܢ، ܫܘܥ̈ܐ ܡܢܕܝܢ̈ܐ ܠܐ ܚܝܢ̈ܐ ܐܝܬ ܓܘ ܐܪܥܐ. ܡܪܘܐ ܠܢ ܕܪܣܐ ܥܒܝܪܐ، ܡܢܕܝܢ̈ܐ ܠܐ ܚܝ̈ܐ ܡܘܢܝ؟ ܫܘܥ̈ܐ ܘܡܝܐ، ܐܢܝ ܠܐ ܚܝܢ̈ܐ. ܘܡܢܕܝܢ̈ܐ ܚܝ̈ܐ ܩܐ ܬܟܪܚ ܡܘܕܝ ܝܗܘܐ؟ ܝܥܝܬ̈ܐ ܘܚܝܘܬ̈ܐ، ܘأكيد ܐܚܢܝ ܒܪܢܫܐ ܝܘܚ ܚܝ̈ܐ. ܫܘܥ̈ܐ ܡܘܕܝ ܝܢܐ؟ ܡܢܕܝܢ̈ܐ ܠܐ ܚܝ̈ܐ ܓܘ ܐܪܥܐ. ܐܘܐ ܛܘܪܐ ܠܘ ܪܓܘܠܐ ܝܠܗ، قصدي ܚܕ ܛܘܪܐ ܝܠܗ ܠܘ ܒܩܥܬܐ ܝܠܗ، ܬܘܪܨܐ ܝܠܗ ܡܢ ܡܘ؟ ܡܢ ܕܐܢܝ ܫܘܥ̈ܐ. ܚܙܝܬܘܢ ܐܣܟܝܡܐ ܕܝܗ، ܐܢܝ ܫܘܥ̈ܐ ܓܘ ܦܢܝܬܐ ܕܐܝܟܐ ܝܠܗ؟ ܓܘܡܢ. ܫܡܐ ܕܐܝܐ ܦܢܝܬܐ ܝܠܗ ܦܢܝܬܐ ܕܓܘܡܢ. ܡܚܙܘܝܐ ܝܠܗ ܐܘܐ ܫܘܥ̈ܐ ܕܐܟܝ ܝܢܐ. ܘܫܘܥ̈ܐ ܐܝܬܠܢ ܐܕܫ̈ܐ ܡܫܚܠܦ̈ܐ ܡܢ ܫܘܥ̈ܐ. ܡܚܙܘܝܐ ܝܠܗ، ܚܙܝܬܘܢ ܣܝܡܘ ܐܣܟܝܡܝܗܝ، ܪ̈ܓܝܗܝ، ܟܠ ܚܕ ܬܘܪܨܐ ܝܠܗ ܚܕ ܫܟܠܐ. ܐܕܫ̈ܐ ܡܫܚܠܦ̈ܐ ܡܢ ܫܘܥ̈ܐ، ܚܠܦܝ ܫܘܥ̈ܐ ܘܐܕܫܢܝ ܓܘܢܝܗܝ، ܡܢܝܗܝ ܓܘܪ̈ܐ ܝܢܐ، ܡܢܝܗܝ ܙܥܘܪ̈ܐ ܝܢܐ، ܡܢܝܗܝ ܫܥܝܥ̈ܐ، ܡܢܝܗܝ ܚܪܘܙܐ. ܒܐܡܪܐ ܓܘܢܝܗܝ ܡܫܚܠܦܐ ܝܠܗ، ܚܙܝܬܘܢ، ܚܕ ܚܕ ܓܘܢܐ ܝܠܗ، ܚܕܟܡܐ ܐܝܬ ܓܘܪ̈ܐ، ܐܝܬ ܪܒܐ ܙܥܘܪ̈ܐ، ܚܕܟܡܐ ܝܢܐ ܫܥܝܥ̈ܐ، ܝܥܢܝ ܐܝܬ ܚܕ ܟܘܢ̈ܐ، ܚܕܟܡܐ ܚܪܘܙܐ، ܝܥܢܝ ܓܪܡܙܢ̈ܐ ܕܚܪܘܦܐ. ܒܐܡܪܐ ܐܕܫ̈ܐ ܫܘܥ̈ܐ ܝܢܐ ܪܒܐ ܡܫܚܠܦ̈ܐ. ܡܘ ܕܡܝ ܐܢܝ؟ ܚܕܟܡܐ ܕܡܝ ܒܓܘܢܝܗܝ، ܚܕܟܡܐ ܒܫܥܝܥܘܬܝܗܝ، ܚܕܟܡܐ ܒܚܪܘܙܝܗܝ، ܕܐܟܝ ܝܢܐ ܚܪܘܙܐ ܕܐܟܝ ܠܐ. ܐܘܐ ܪܡܠܐ ܝܠܗ ܡܢ ܫܘܥ̈ܐ ܬܪܝܨܐ، ܕܢܕܟܝܬ̈ܐ ܪܒܐ ܙܥܘܪ̈ܐ، ܐܝ ܬܪܨܝ ܡܢܝܗܝ ܡܘܕܝ ܦܝܫܝ؟ ܦܝܫܝ ܪܡܠܐ. ܐܢܐ ܫܘܥ̈ܐ ܒܪܢܫܐ ܫܝ ܡܦܠܚ ܠܗܘܢ ܓܘ ܒܢܝܬܐ ܕܡܘ؟ ܒܬܘܬ̈ܐ. ܡܦܠܚ ܒܪܢܫܐ ܪܡܠܐ ܓܘ ܨܢܥܬܐ ܙܓܘܚܝܬ̈ܐ. ܪܡܠ ܡܒܫܪܝ ܠܗ ܒܪܢܫܐ، ܡܒܫܪ ܓܘ معامل، ܬܪܨܝ ܡܢ ܕܝܗ زجاج، ܙܓܘܚܝܬ̈ܐ، ܝܥܢܝ ܫܘܫ̈ܐ. ܕܐܢܝ ܨܘܪܬܐ ܡܚܙܘܝܐ ܝܠܗ ܒܪܢܫܐ ܡܕܐܟܝ ܡܦܠܘܚܐ ܝܠܗ ܫܘܥ̈ܐ، ܐܟܐ ܬܪܨܐ ܒܝܬܐ، ܡܨܝ ܒܝܬܐ، مدرسة، ܓܘܡܐ ܩܐ ܚܝܘܬ̈ܐ، ܘܡܢ ܪܡܠܐ ܡܬܪܨ، ܡܪܢ ܙܓܘܚܝܬܐ، ܡܦܠܘܚܐ ܝܠܗ ܒܪܢܫܐ ܓܘ ܪܒܐ ܡܢܕܝܢ̈ܐ. ܚܙܝܬܘܢ ܐܢܝ ܫܘܥ̈ܐ، ܡܪܢ ܙܐ ܪܡܠܐ ܬܘܪܨܐ ܝܠܗ ܡܢ ܫܘܥ̈ܐ، ܡܢ ܕܟܝܬ̈ܐ ܪܒܐ ܙܥܘܪ̈ܐ ܡܢ ܫܘܥ̈ܐ، ܘܐܝܬ ܒܐܢܝ ܡܒܫܪܝ ܠܗ ܬܪܨܝ ܡܢܗ ܙܓܘܚܝܬܐ. ܐܘܐ ܝܠܗ ܟܐܦܐ ܕܓܪܢܝܬ، ܐܢܝ ܟܫܝ̈ܐ ܕܒܬܘܢ̈ܐ ܡܬܪܨܝ ܠܗ ܡܢܝܗܝ. ܐܝܬܠܢ ܟܐܦ̈ܐ ܐܚܪ̈ܢܐ، ܐܝܬܠܢ ܓܝܣܐ، ܐܘܐ ܐܡܪܝ ܒܚ طباشير ܙܐ، ܐܢܝ ܟܠܗ ܝܢܐ ܫܘܥ̈ܐ، ܫܘܥ̈ܐ ܡܘܢܐ؟ ܟܐܦ̈ܐ ܕܐܟܝ ܝܢܐ؟ ܡܫܚܠܦ̈ܐ ܝܢܐ، ܚܕܟܡܐ ܝܢܐ ܫܥܝܥ̈ܐ ܝܢܐ، ܚܕܟܡܐ ܚܪܘܙܐ ܝܢܐ. ܐܟܐ ܡܚܙܘܝܐ ܝܠܗ ܐܢܐ ܐܪܒܥ ܨܘܪ̈ܝܬܐ. ܩܡ ܐܢܝ، ܐܘܐ ܝܠܗ ܪܡܠܐ، ܐܘܐ ܫܘܥܐ ܝܢܐ ܡܪܐ، ܘܡܐ ܡܦܠܚܚ ܠܗ؟ ܡܪܢ ܬܪܨܬܐ ܙܓܘܚܝܬܐ ܘܒܢܝܬܐ ܕܒܬܘܢ̈ܐ ܘܒܢܝܬܐ ܕܓܘܡܢ̈ܐ ܘܒܢܝܬܐ ܕܡܕܪܣܐ، ܟܠ ܚܕ ܡܢܕܝ ܡܨܚ ܒܢܚ ܒܝܕ ܫܘܥܐ. ܐܢܐ ܨܘܪ̈ܝܬܐ ܡܚܙܘܝܐ ܝܠܗ ܡܘܕܝ ܝܢܐ. ܐܡܪܢ ܡܘܕܝ ܝܠܗ؟ ܕܫܬܐ. ܐܝܐ ܕܫܬܐ ܝܠܗ ܦܢܝܬܐ ܪܘܝܚܬܐ ܘܫܬܝܚܬܐ. ܪܓܘܠܐ ܝܠܗ ܦܢܝܬܐ ܟܘܦܢܬܐ ܒܝܢ ܬܪܝ ܦܢܝܬ̈ܐ ܪ̈ܘܡܢܐ. ܛܘܪܢܐ ܝܠܗ ܦܢܝܬܐ ܪܒܐ ܪܘܡܢܬܐ ܡܢ ܐܪܥܐ. ܐܘܐ ܝܠܗ ܪܡܠܐ، ܚܕ ܐܕܫܐ ܡܢ ܫܘܥܐ.